କଥାଟେ ପଚରାମା। ମତେ ବି ଡାଉଟ ଲାଗୁଛେ, କାନ୍ଥି ଲାଗି କେନ୍ କଥାକେ ଜାଣିଛ? ନାଇଁ, ଡାଉଟ ନାଇଁ ରହ। ଡାଉଟ ନାଇଁ, ପୁରା କ୍ଲିୟର ହେଇଯିବ। ନାଇଁ କି ନାଇଁ? କେନ୍ କଥାକେ ଡାଉଟ ଲାଗୁଛେ ଜାଣିଛ? ଆର୍ କାଁ ହୁଆ ଏବେ କୁଞ୍ଜ ବିହାରୀ ମା। ଆର୍ ଫଟା ପେଣ୍ଟ ପିନ୍ଧି କରି, ଆର୍ ହଲଦିଆ ଶାଢ଼ୀ। ଦେଖ, ଫଟା କେନ୍ ହେଇଛି ଦେଖିଆ। ଆର୍ ହଲଦିଆ ସାଇଡ୍ ୱାଲ ଉଢ଼ି କରି। ଆର୍ କାଁ ହୁଆ ଏବେ କୁଞ୍ଜ ବିହାରୀ ମା। ଆର୍ ଫଟା ଗେଞ୍ଜି ପିନ୍ଧି କରି। ତୋର ଆଖି ତ ହେନ୍ତା ଦେଇଛେ, ଖାଲି ମୁଇଁ କହବାକେ ଯାଉଛି, ବ୍ଲାଉଜ ଗୁଟେ ପିନ୍ଧଛେ, ନାଇଁ ହେଲେ ଉପରକେ ଜାତ ଗତି କାଣା କହେବୁ? କୁକୁର ବି ନାଇଁ ଶୁନେ। ହଏ। ସତେ ଫାଟିଥିବା ହାତୀ ଲାଗି ପିଲା ପଜାଡା ଦରିପାଲ ଗୁଟେ ଖାପି ହେଇଛନ୍ ଶାଗୁଆଟା। ଯେନ୍ ମଜା ବର୍ଷା ହଉଛେ, କାଣା ନି ପର୍ଦା ପୁର୍ଦି ଧରିକିରି ଆବ, ହେଥିରୁ ବର୍ଷାର ମାର କେଟା ଆଇଛେ। କେନ୍ତା? କେନା ଭାଲେ ଅଛେ ରେ, ଛେକମି କି ନି? ସତେ କେଁ? ହେଥିଲାଗି ତ ମୁଇଁ କହୁଛେଁ, ଆର୍ କାହୁଆ ଏବେ କୁଞ୍ଜ ବିହାରୀ ମା, ବାବା ବିନୋଦିଆ ହଜି। ତାକର ବାହାଦୁରୀ କାମ ସଜି ଗୋ, ବାବା ବିନୋଦିଆ ହଜି। ତାକର ବାହାଦୁରୀ ମୁଡ଼େ ଗହଲେ ପଡ଼ି, ମୋର ମୁଡ଼େ ଗହଲେ ପଡ଼ି, ମୋର ମୁଡ଼େ ଗହଲେ ପଡ଼ି। ତାକର ବାହାଦୁରୀ ମୁଡ଼େ ଗହଲେ ପଡ଼ି, ମୋର ମୁଡ଼େ ଗହଲେ ପଡ଼ି, ମୋର ମୁଡ଼େ ଗହଲେ ପଡ଼ି। ଯଦି ସତେ ଭଗବାନ ହେଇଥିବେ, ତାଙ୍କର ବାହାଦୁରୀ ଯଦି ଟିକେ ମୁଡ଼େ ପଡ଼ବା ଲୋ ବନି। ମିଛର ଭଗବାନ ହେଇଥିଲେ ତୁମର ବାଲ ଛେକଡ଼ି ହେଇଯିବା ଲୋ ବହୁ। ଜନା ହେଇଯିବା। ନାଇଁ, ନାଇଁ, ତାମିଲନାଡୁ ଲେଖା ଦିଶବ। ତିରୁପତି ଯାଇଥିଲେ ଏଇଟା ପକେଇଛେ ବଲ। ନାଇଁ, ସେ ସତେ ଯଦି ଭଗବାନ ହେଇଥିବେ, ତାକର ବାହାଦୁରୀ ଯଦି ଟିକେ ମୁଡ଼େ ପଡ଼ବା, ଆମେ ତ ନାରୀ ଜନ୍ମ ପାପାରୀ, ବାବା ବିନୋଦିଆ ହରି। କାହୁଆ ଏବେ କୁଞ୍ଜ ବିହାରୀ ମା, ବାବା ବିନୋଦିଆ ହରି। ନନି ଲୋ, ଇହାଦେ ପୁରା ମୁହାଁମୁହିଁ ବାବୁ ଘରକୁ କଥାଟେ ପଚରାମା ନାଇଁ କାଁ? ସତେ, ଆର୍ କେନ୍ ଆଡ଼େ ପଚରାମା? ହେ ତୁଣ୍ଡରେ ତ କଥା କହେବି, ଆର୍ କେନ୍ ଆଡ଼େ ପଚରାମା? ନାଇଁ କାଁ? ଆର୍ ଯଦି ତମେ କୁଞ୍ଜ ବିହାରୀ ଗୋ, ଆର୍ କହ କୁଞ୍ଜ ଘର ତିଆରି, ମା, କହ କୁଞ୍ଜ ଘର ତିଆରି। ଯଦି ତମେ କୁଞ୍ଜ ବିହାରୀ ମା, କହ କୁଞ୍ଜ ଘର ତିଆରି ଗୋ, କହ କୁଞ୍ଜ ଘର ତିଆରି। କେତେ ଦୀର୍ଘ ପ୍ରସ୍ଥ ସେ କୁଞ୍ଜର ସ୍ଥଳୀ, ସେ କୁଞ୍ଜର ସ୍ଥଳୀ ବା ସେ କୁଞ୍ଜର ସ୍ଥଳୀ। କେତେ ଦୀର୍ଘ ପ୍ରସ୍ଥ ସେ କୁଞ୍ଜର ସ୍ଥଳୀ, ସେ କୁଞ୍ଜର ସ୍ଥଳୀ, ସେ କୁଞ୍ଜର ସ୍ଥଳୀ। ନନି ଲୋ, ପଛେ ଯାଇକରି ସବୁ ଯାକେ ଚଢ଼ାମା, ଆମେ ଏତ୍କି ବେଲୁ ଯଦି କହିଦେଲା ବେଲେ ଭିରକି କରି ପଲେଇ ଭାଲ୍ ଯିବେ। ଆର୍ ଫେର୍ ଆସବେ ଆମର୍ ଘରକେ। ନାଇଁ କାଁ? ଆର୍ କେତେ ଦୀର୍ଘ ପ୍ରସ୍ଥ ବା ସେ କୁଞ୍ଜର ସ୍ଥଳୀ? ଲମ୍ବା କେତେ ଥିଲା, ଚଉଡ଼ା କେତେ ଥିଲା? ନାଇଁ କାଁ? ସେଟା ବି ତ କହେମା। ହେଲେ ସେନେ ଯେନ୍ ସେ ଅନଳ କୁଞ୍ଜ ନିର୍ମାଣ ହେଇଥିଲା, ନନି ଲୋ, ଆର୍ କେ ହେଲେ ସେ କୁଞ୍ଜର ବେଢ଼ା ମା? ଇ କଥାଟା ଲାଗୁଛେ କଡ଼ା ମା, ଇ କଥାଟା ଲାଗୁଛେ କଡ଼ା। କେ ହେଲେ ତା ଯୁଗା ବତା ଗୋ। ଆର୍ ସୁଲେ ଟିକେ ବନେ ଲାଗତା ମା, ସୁଲେ ଟିକେ ହାୟ ଲାଗତା। କେ ଗଲେ ପାଟି ମୁଡ଼େ ଗତା ପିଟି, ମୁଡ଼େ ଗତା ପିଟି, ମୁଡ଼େ ଗତା ପିଟି। କେ ଗଲେ ପାଟି ମୁଡ଼େ ଗତା ପିଟି, ମୁଡ଼େ ଗତା ପିଟି, ମୋର ମୁଡ଼େ ଗତା ପିଟି। କିଛି ନାଇଁ ହୁଏ ତ? ନାଇଁ ଲୋ ବନି। ରକତ ବାହାରି ପଡଲା କାଁ ସେ କାଁ ବୋଲୁଥିଲି ନା, ତମର ଫାଟି ଗଲା କାଁ ବୋଲି। ନାଇଁ ରକତ ବାହାରି। କେନ୍ ପାଟି ପିଟି ହେବାର କଥା କହୁଛେଁ ଯେ ରକତ ବାହାରବା ଜାନିଛ? କେନ୍ ପାଟି ନା? ସେଇ ଭଗବାନଙ୍କର ସ୍ୱରୂପ ଆଶୀର୍ବାଦ ପାଟି। ଓହୋ, ମନେ କାଁ ଗଲା ଠଟେଇ ଦେବ ତ। ସେଇ ଭଗବାନଙ୍କର ଆଶୀର୍ବାଦ ଯଦି ପାଟି, ସେ ପ୍ରଭୁଙ୍କର ଯଦି ସ୍ପର୍ଶ ହେତା ବଏଲେ, ନନିଲ ମୂର୍ଖ ବିପିନ ବଏଲେ ଯା। ନନିଲ, ଇହାଦେ ଯାଇକରି କେତେ ସବୁ ଜାନାଇ କ୍ୟା? ସେ ଯଦି ଇଟା କୃଷ୍ଣ ବୋଲିକରି କହୁଛନ୍, ମୁଇଁ କୃଷ୍ଣ ବୋଲୁଛନ୍, ସେ ଘରଟେ ବନାଲେ ଜାଗା ଜାନିକରି ବନାସି ନା ଗୋ। ଜାଗା ଦେଖିକି ଜାଗା ବାଛି କରାହେସି। ହଁ, ସମସ୍ତଙ୍କୁ ଦେଖାହେସି। ଅଗ୍ନି କୋଣ, ବାୟୁ କୋଣ, ଆର୍ ବି କାଣା କାଣା ମାନେ ସମସ୍ତେ ବି ସବୁ ବି ଥିସି। ନାଇଁ କାଁ? ହେଲେ ସେଇ ରାଧା କୃଷ୍ଣଙ୍କର ଘର, ସେଟା ଗୃହ ବୋଲି ବି ଚଲବା। ଜାନିଛ କି ନି? ସେହି ଯେତେବେଳେ ଅନଳ କୁଞ୍ଜ ବନା ହେଇଥିଲା ରାଧା କୃଷ୍ଣଙ୍କର, ସେଟା କେନ୍ ଜାଗାରେ ବନା ହେଇଥିଲା, ସେ ଜାଗା ନାଁ କାଣା? ତାପରେ ସେ ଇଟା ଯେନ୍ ଜୁଡ଼େଇ ହେଇଥିଲା, ଇଟା ଜୁଡ଼ିଥିଲେ ଯେନ୍, ସେ ଇଟା ମାନେ କିଏ କିଏ ହେଇଥିଲେ? ନିହି ଯେନ୍ ଜୁଡ଼ା ହେଇଥିଲା, ସେ ପକା ହେଇଥିଲା ଯେନ୍, ସେ ନିହି କିଏ ହେଇଥିଲେ? ସେଟା ଲମ୍ବା କେତେଟା ଥିଲା? ନାଇଁ କାଁ? କେତେ ଲମ୍ବା ଥିଲା, କେତେ ଚଉଡ଼ା ଥିଲା? ପାଟ କେତେଟା ଥିଲା, କବାଟ କେତେଟା ଲାଗିଥିଲା, ସେଟା ପିଢା କେତେଟା ପଡ଼ିଥିଲା, ପାଉଁଛ କେତେଟା ଥିଲା? ପାଉଁଛ, ଯେନ୍ଟା କି ଆମେ କହୁଛୁ। ଇ ଘର ଭିତରେ ଘାଟ ମାନେ ରହିସି। ହେନ୍ତା କାଁ? ସତେ? ତାରପରେ କାଣା କାଣା ଛାଇଥିଲେ? ବର୍ଷା ଲାଗି ଛାଡ଼ି ଦେଇଛେ। ହେନ୍ତା କାଁ? ସେ କୁଞ୍ଜର ବେଢ଼ା କିଏ କିଏ ହେଇଥିଲେ? ସେ ତାର ଝରି ଝମ୍ପା ମାନେ କିଏ କିଏ ହେଇଥିଲେ? ଜଗୁଆଳି କିଏ ଥିଲେ? ସେ କେନ୍ ଚାବିରେ ସେ କୁଞ୍ଜଟା ଖୁଲୁଥିଲା? ସେଟା ମାନେ କହସନ୍। ଟେନ୍ ବାଲା ଆଜ୍ଞାକେ ପଚରେ ଦେଖମା, ଆର୍ ପଚରାମା ଆର୍ କହେମୁ। ହେଟା ନାଇଁ ହେଇପାରେ, ପୁରାଣ ପ୍ରମାଣ ଦେଲେ ଯାଇକି। ପିଲା, କହ। ଇ କୁଞ୍ଜ ନିର୍ମାଣ କଥା ପଚରଉଛ, ତାହେଲେ କହିଦଉଁ। କାହେ ବେକାର ମାଇକିନା ମାନଙ୍କର ଜହ ଗୁଚାର ଉଚାର ହଉଥିବ, ଯେ ନାଇଁ କି? ଯେ କହିଦେଲେ କବାଟଟା ଖୋଲିବ ତ? ବିଶ୍ୱାସ ଲାଗଲେ ଯାଇ ଗୋ, ମନକେ ଗଲେ ଯାଇ। ବାବୁରେ, ତାହେଲେ କହିଦେମା। ଆଗ ଶ୍ରୀକୃଷ୍ଣ ବୋଲନ୍ତି କି ନାଇଁ, ରତନ ଶୁଣ ସଶ୍ରୁତ ଲୋକ କୁଞ୍ଜ ନିର୍ମାଣ। ଅନାମିକା ଭୂମି ଖଣ୍ଡିଏ ଥିଲା, ପରମ ଈଶ୍ୱର ନି ସଞ୍ଚରିଲା ଗୋ କର୍ମ ନାମେ ଏଇଟା ତହିଁ। ଆଗ ଜ୍ୟୋତି ରୂପ କଳା ଗୋ ଏ ତିନି ରୂପକୁ, ସଜନୀ ରେ ସଖୀ ଯତନ ଲଗାନୁ ତାକୁ। ସଜନୀ ଗୋ ରାଧା ମାଗି ଆର୍ ଯତନ ଲଗାନୁ ତାକୁ। ଆଗ କୁଞ୍ଜସ୍ଥଳୀ ଆଠ ଯୋଜନ ସାର, ଚଟି 18 ଯୋଜନ ତାର। ଉଦୟ ଅସ୍ତ ତହିଁ ମେରୁ ତୁଲିଆ, ସତ୍ୟ ତ୍ରେତୟା ଉତ୍ତର ପୂର୍ବାଗ ଦ୍ୱାପର କଲିଟି ଜାଣ। ଆଗ ଦକ୍ଷିଣ ପୁଣି ଗୋ ପୋତା ହୋଇଅଛି ସଜନୀ ଗୋ। ତୁମେ ଶୁଣ ଦେଇ ମନ କହନା। ହଁ ବାବୁରେ, ଆଗ ଛଅମୁଖୀ ବ୍ରହ୍ମା ଗୋ ମାନ ବସିଛି, ଅଷ୍ଟମୁଖୀ ବ୍ରହ୍ମା ଓରା ପଡ଼ିଛି। ଆଗ ଦଶମୁଖୀ ବ୍ରହ୍ମା ହୋଇଛି ବାଟି, ଶତମୁଖୀ ବ୍ରହ୍ମା ସ୍ତମ୍ଭ ଚୌକି ଗୋ ଚାରି କବି ବଜ୍ର କଣ୍ଟା। ଆଗ ଚାରି ପଣ୍ଡିତ ଟିକ ହୋଇ ପାଣି ପାଟି, ସଜନୀ ରେ ସଖୀ ଶ୍ଲୋକ ଯେତେ ଝରି ଝମ୍ପା। ରାଧିକା ଗୋ ସଖୀ ଶ୍ଲୋକ ଯେତେ ଝରି ଝମ୍ପା। ହେ ବାବୁରେ, ତାହେଲେ କାଣା ହେଇଛେ କହିଦେମା। ଆଗ ସହସ୍ରମୁଖୀ ବ୍ରହ୍ମା ଗୋ ଚୌକାରମ୍ଭ, 64 ଋଷି ଗୋ କୁଞ୍ଜର ଖମ୍ବ। ଚାରି ଧାମ ତହିଁ କୁଞ୍ଜର କାନ୍ଥ, ଚାରି ନାମ ଶତ ଦିଶେ ପ୍ରକଟ ଗୋ ପିଣ୍ଡା କୋଠା ମାନ ଶୁଣ। ଆଗ ନାଗାନ୍ତି ଯୁଗାନ୍ତି ଗୋ ସିଦ୍ଧାନ୍ତି ବେଦାନ୍ତି, ସଜନୀରେ ଦୁଇ ପାବଚ ତହିଁ ପୂର୍ଣ୍ଣ। ଆଗ 33 କୋଟି ଦେବତା ଗରୁଆ ଅବତାର, ଜପ ତପ ହେଇଛନ୍ତି ଅନାବତା। ବେଦାନ୍ତି ହେ ପାଠ ବୋଲି ସୁତା, ଦ୍ୱାଦଶ କବ ପଠାଇଥିଲେ ତାଙ୍କ ଛଡ଼ ବ୍ରହ୍ମ ଭାସି ତହିଁ। ଆଗ ଘଟିଛନ୍ତି ସେବାକ କେ ଉପମା ଦେବା। ସଜନୀରେ ଏଥର ସନ୍ଦେହ ଗଲା କି ନାହିଁ? ବାବୁରେ, ମାଇ ଘର ସନ୍ଦେହ ଗଲା କି ନାହିଁ ମଝିରେ ଯାଇ? ଯିବାର ପୁରାଣ ପ୍ରମାଣ ଦେଇକରି କହିଲେ ଯାଇ। ତା କହୁଛ, ଆଗ ଅନଳ କୁଞ୍ଜରେ ଗୋ ହୋଇ ପ୍ରହରୀ, ଶବ୍ଦ ଭୟଟି ତହିଁ ଦ୍ୱାରୀ। କହନ୍ତା ବହନ୍ତା ଯେ ଦ୍ୱାରପାଳ, ମୋ ନିତ୍ୟ କୁଳ ସହସ୍ର ଦଳ ଗୋ ବେଦ କଳ୍ପ ଆଭରଣୀ। ଆଗ ମେଦିନୀ ବାଣାକୁ ଗୋ ଛଣ ବିଡ଼ା କରି, ସଜନୀ ଗୋ ଆମେ କୁଞ୍ଜେ କରିନୁ ଛାଉଣି। ସଜନୀ କୁଞ୍ଜେ କରିନୁ ଛାଉଣି। ରାଧେ। କରିଲୁ ଛାଉଣି। ହେଲା ପରେ ଆଗ 16 କଳାରେ ମନ୍ଦିରର ବାଟ ଗୋ, 16 ପ୍ରକାର ଲାଗିଛି କବାଟ। 16 ଖେଳ ଗଲି କିଲଣି, କିଲଣି ଖଞ୍ଜା ପଡ଼ିଛି ଯାଉଁଲି ଗୋ କୁଞ୍ଚି ବିରାଟି ପବନ। ଆଗ ହରେ କୃଷ୍ଣ ରାମ ଗୋ ପଟା ଅଛି ଯୋଡ଼ି। ସଜନୀ ରେ ଚକି ହୋଇ ଭାଗବତ ନାମ। ରାଧିକା ଗୋ ଚକି ହୋଇ ଭାଗବତ ନାମ। ହଁ ବାବୁରେ। ସଖା, ନାଇଁ ଢୁକୁଛେ ବଲ। ଆଗମନୀ ତକୁ ଏକ ସହସ୍ର ପାଖୁଡ଼ା ଯମ ହୋଇଛି କୁଞ୍ଜର ବେଢ଼ା। ଏହି କଥା ଯେବେ ବିଶ୍ୱାସ ନାହିଁ, ବ୍ରହ୍ମ ନିରୂପଣ ଦେଖିବ ଯାଇ ଗୋ ପୃଷ୍ଠା 72 ଫେରିତ। ଆଗ ଭୀମ ଭାଇ କୃତକ ବଜରଙ୍ଗୀ ସୁତ, ସଜନୀ ରେ ସଖୀ ବିପିନ କରେ କବିତା। ରାଧିକା ଗୋ ଇଟା ବିପିନ କରେ କବିତା। ବାବୁରେ, ମାଇ ହରକେ କହିଦେ ନା, ଏହେ ମାଇ ହରକେ କହ କବାଟଟା ଖୋଲବେ। ଆରେ ମାଇ, କବାଟ ଖୋଲି ରେ ମା। ଆରେ ମାଇ ହଏ ଗୋ ରାଧା ମାଇ, ଇଲାରି ଲତା। ବାବୁରେ, ମାଇ ହରକେ କହ ଆର ଦମ ଧରି ନି ହୁଏ ନ ବଲ। ହଏ, ହଏ। ନନିଲୋ। କେନ୍ତା ହଉଛନ୍ ଦେଖୁଛ କିନି ବାବୁ ଘରେ? ନାଇଁ ଯାଉଁ, ନାଇଁ ଯାଉଁ ବୋଲିକିରି କେଡ଼େ ଜିଦ୍ଦି ଧରିଛନ୍। ଆରେ ଜିଦ୍ଦି ବୋଲେ ମାମୁଁ ଘରକେ ଆଇଛୁଁ। ସହଜ ମାରେ ଯିମୁ କେ ଆମେ? ନାଇଁ ଯ। ନାଇଁ ଯାଉଁ। ଆରେ ଯା ଯା ରେ ନନ୍ଦର ବେଟା। ଆର୍ କଲିଆ ଖୁଟା। ଆରେ ହୋ ଗୋ ଗୋପାଳ ବାଲି ମୋର୍ ସୁଜୁ ସୁତା। ନନି ରେ, ତାକୁ ଏନ୍ତା ନାଇଁ କହେଲେ ନାଇଁ କା, ନାଇଁ ବିର୍ସାଲେ ମାନେ ନାଇଁ ପଲନ ଜାନିଛ କି ନି, ଭାଲ୍ ଖାଇବାକେ କାଁ ଆମେ ପଲାମୁ ପରେ। ଆମର୍ ଘରେ ଡାକିଛନ୍, ହେଥିଲାଗି କହୁଛେଁ, ନନି ଲୋ, ଏତର ଦ୍ୱାରା ନାଇଁ ହୁଏ ଟୁକେଲ ପଟା। ଏତର ଦ୍ୱାରା ନାଇଁ ହୁଏ ଟୁକେଲ ପଟା। ଏତର ଦ୍ୱାରା ନାଇଁ ହୁଏ ଟୁକେଲ ପଟା, ପୁତେ ନାଇଁ ହୁଏ ଟୁକେଲ ପଟା। ଆରେ ଦାଦା ରେ ନନ୍ଦ ବେଟା କଲିଆ କୁଟା। ଆରେ ଦାଦା ରେ ନନ୍ଦ ବେଟା କଲିଆ କୁଟା। ସହସ୍ର ଗୋପୀକେ ମରିଛେ ମୁଇଁ, ନା ପଲେ ମତ ଖରାପ ନାଇଁ। ସହସ୍ର ଗୋପୀକେ ମରିଛେ ମୁଇଁ, ନା ପଲେ ମତ ଖରାପ ନାଇଁ। ଇ ମୋର୍ ବସି, ଇ ମୋର୍ ବସି, ଇ ମୋର୍ ବସି ସୁର ସୁର ହେଲା ସୋଟା। ହଏ ହଏ ଗୋ ଗୋପାଳ ବାଲି ମୋର୍ ସୁର ସୁତା। ହଏ ହଏ ଗୋ ଗୋପାଳ ବାଲି ମୋର୍ ସୁର ସୁତା। କଲିଆ କୁଟା। ଯେ ରହ ତ। କହ ତ। ଏତ୍କି ଯେନ୍ ଉତ୍ପାତ ହେଉଛ, ଯେନ୍ ଆମର୍ ଘରକେ ଆସିକରି, ପରର୍ ଘରକେ ଆସିକରି, ହଏ ଗୋ। କାଁ କାଁ କାମ୍ ମାନେ ତମେ କରି ପାରିଛ? କାଁ କାଁ କାମ୍ ନି କରି କହ, ସେ କଥା କହ। କାଁ କରିଛ? କେନ୍ ପର୍ବତଟା ଉଠେଇ ପାରିଛ? ଏ କେନ୍ ପର୍ବତ ଉଠେଇଛ ବୋଲଛ? କେନ୍, ହଁ। ଆଗୋ ଚିନିଆ ଗୋଠେ ମୁଇଁ ଟେକି ଦେଇଥିନି ମହାଗିରି ଗୋବର୍ଦ୍ଧନ। ତୁମର ମେତର ଭଟକି କେ କେ ପଚରଉଛେ, ତୁମର ଫୁଲିଆ ବାସ ନାଇନ। ଏ ନନି, ହେ ଗୋପପୁର ଲୋକ୍ ସବେ ଯାହା ଭିତରେ ଏନ୍ତା କରି ଧରି କରିଥିଲେ, ଆର୍ ପିଲା ଖାଲି ଯେ ନାଇଁ କାଁ, ହେ ପ୍ରଭୁ ରକ୍ଷା କର ବୋଲିକରି ଏନ୍ତା କରି ହାତ କେ ହେତା ନି କହେବ, ପିଲାର ଚିହ୍ନିଆ କେତେ ରଖିତିନି ହେ ପର୍ବତ କେ। ହଁ। ବୁଝି ପାରଲ? ଯେ କହ ତ ଆଗକେ। ଆଗୋ ଚିନି ଆଙ୍ଗୁଠେ ମିଠା କି ଦେଇତିରି ମହାଗିରି ଗୋବର୍ଦ୍ଧନ। ତମର ଦାଦାକେ କିଏ ପଚରାଉଛେ, ତୁମର ଫୁଲର ବାସ ନାଇଁ ନ। ଆଖି ପରା ପାରି ଗେଲା ନ ରେ, ମୁହଁ ତ କାମ ନାଇଁ ନ। ଆର୍ ପୁଡ଼ି ଗଲା ନ ତୋର ସଗରା ପରମା ତତେ ଆମେ କରୁ ମନ। ଆର୍ ଭାଗେ ଅଛେ ଆମର ଚନ୍ଦନ ମଖା, ତୁମେ ଟୁକେଲ ଜାତି ପୁସ୍କିଲା ଫୁକା। ଭାଗେ ଅଛେ ଆମର ଚନ୍ଦନ ମଖା, ତୁମେ ଟୁକେଲ ଜାତି ପୁସ୍କିଲା ଫୁକା। କେବେ ନାଇଁ, କେବେ ନାଇଁ, କେବେ ନାଇଁ ଯେ ତୁମ ସପନ ଦେଖା। ଆରେ ଦାଦା ରେ ନନ୍ଦ ବେଟା, ବଲିଆ କଥା। ଓ ଗୋ ଉପର ବାଲି ମସୁରୁ ସୁତା। ନନି ଲୋ, ଏ ପିଲା ନାଇଁ ମାନନ, ଗୁଟେ କାମ କରି ଜାନିଛ କି ନାଇଁ, ତମର ଦାଦା ଆସବାର ତକ ନ ବାନ୍ଧି କରି ରଖିଥିମି, ମାନେ କୁଟକୁଟା କରି କରି, ଜାନିଛ କି ନାଇଁ ତାକୁ? ନାଇଁ ଦେଇପାର। ହଁ, ସେ ଟା ମାର ଗୁଲି, ପହଲା ଆମକୁ ଘରକେ ନିଅ ତ, ଆଶ୍ରୟ ଟିକେ ପହଲା ପାଏସୁଁ। ନାଇଁ ଲୋ ବନି। ଆଜି କେନ୍ କି ଯିବ ଜାନୁଛ ତ?